Centro Partenza. ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܐ ܓܘ ܡܕܝܢܬܐ ܕܝܪܘܢ ܝܠܗ، ܓܘ ܐܬܪܐ ܕܐܪܡܢܝܐ. ܠܐܟܐ ܚܕܘܬܐ ܓܘܪܬܐ ܝܠܗ ܩܬܢ ܩܕ ܬܦܝܩ ܠܢ ܚܕܐ ܩܝܡܬܐ ܕܥܠܘܗ ܟܬܝܒܐ ܝܢܐ ܠܥܘܗܕܢܐ ܕܣܗܕ̈ܢ ܙܟܝ̈ܐ، ܕܒܚܐ ܕܥܡܐ ܐܬܘܪܝܐ، ܫܢܬܐ 1915. ܒܘܬ ܕܐܗܐ ܩܝܡܬܐ ܒܬ ܗܡܙܡܚ ܥܡ ܡܝܩܪܐ ܪܒܝ ܐܪܣܢ، ܗܘ ܝܠܗ ܚܕ ܡܢ ܫܬܐܣܢ̈ܐ ܕܐܗܐ ܩܝܡܬܐ ܓܘ ܡܕܝܢܬܐ ܐܪܫܟܝܬܐ ܕܐܪܡܢܝܐ، ܡܕܝܢܬܐ ܕܝܪܘܢ. ܫܠܡܐ ܥܠܘܟܘܢ ܡܝܩܪܐ ܪܒܝ ܐܪܣܢ. ܒܫܝܢܐ، ܒܫܝܢܐ ܐܬܝܠܘܟܘܢ ܪܒܝ. ܚܕ ܦܘܫܩܐ ܓܢܘܟܘܢ ܗܒܠܘܢ ܕܐܟܝ ܗܘܐ ܠܗ ܡܢ ܕܐܢ ܥܕܢܐ ܐܗܐ ܩܝܡܬܐ ܥܘܗܕܢܐ ܕܣܗܕ̈ܢ ܫܢܬܐ ܕ1915 ܒܢܝܐ ܠܗ. ܡܨܢ ܬܢܢ ܐܢܐ ܩܕ ܡܓܕ ܐܬܘܪ̈ܝܐ ܕܐܪܡܢܝܐ ܐܗܐ ܓܘܓܐ ܒܘܬ ܦܪܡܐ ܕܐܬܘܪ̈ܝܐ، ܒܘܬ ܣܗܕ̈ܢ ܙܟܝ̈ܐ ܩܕ ܦܝܫܠܗܘܢ ܩܛܝܠܐ، ܫܘܪܝܐ ܝܢܐ ܗܪ ܡܢܦܠܬܐ ܕܗܘܟܡܐ ܕܟܘܡܘܢܝܣܬ ܡܢ ܫܢܬܐ ܕ1990 ܠܝܒܐ. ܐܝܢܐ ܐܚܪܢܐ ܓܘ ܕܐܗܐ ܫܒܝܠܐ ܗܪ ܗܘܐ ܠܢ ܦܘܠܚܢܐ، ܪܒܐ ܡܢ ܗܕܡ̈ܐ ܕܝܢ ܪܒܐ ܐܟܬܝܒ ܗܘܐ ܓܘ ܕܐܗܐ ܫܒܝܠܐ، ܡܢ ܐܪܡܢܝܐ ܡܢ ܐܘܝܕܠ، ܡܢ ܓܪܝܟܢܝܐ ܝܘܢܝܐ ܡܢ ܐܘܝܕܠ. ܐܝܢܐ ܐܬܐ ܠܗ ܙܪܩ ܠܗ ܥܕܢܐ ܩܕ ܓܪܓ ܬܚܡܢܬܐ ܗܘܝܐ ܠܗ ܫܘܬܦܘܬܐ ܕܐܬܘܪ ܩܕ ܡܨܚ ܐܚܢܢ ܗܘܝ ܠܢ ܚܕܐ ܩܝܡܬܐ ܩܐ ܬܚܪܘܢܝܐ ܕܣܗܕ̈ܢ ܙܟܝ̈ܐ. ܘܡܢ ܕܐܝܐ ܡܘܝܕܠ، ܟܬܝܒ ܠܢ ܠܗܘܟܡܐ، ܩܕ ܗܘܟܡܐ ܝܗܒܝ ܠܢ إجازة، ܝܗܒܝ ܠܢ ܚܕܐ ܕܘܟܬܐ ܩܕ ܡܨܚ ܡܩܝܡܚ ܚܕܐ ܩܝܡܬܐ. ܘܗܪ ܗܕܟܐ ܗܘܐ ܠܗ، ܐܚܢܢ ܬܢܢ ܡܢܬܐ ܝܘܚ ܡܢ ܗܘܟܡܐ ܕܐܪܡܢܝܐ ܐܗܐ ܕܘܟܐ ܫܦܝܪܬܐ ܕܐܟܝ ܒܚܙܝܐ ܝܬܘܢ ܓܘ ܕܐܗܐ ܦܪܟ ܓܘ ܟܢܬܪܘܢ ܡܕܝܢܬܐ ܕܝܪܘܢ ܝܗܒܐ ܠܗܘܢ ܐܗܐ ܕܘܟܬܐ ܩܐ ܕܝܢ ܩܐ ܡܩܝܡܬܐ ܕܐܗܐ ܩܝܡܬܐ. ܩܝܡܬܐ ܝܠܗ ܗܘܝܬܐ، ܦܪܘܓܟܬܘ ܝܠܗ ܕܗܢܝܒܠ ܐܠܚܣ، ܫܘܬܐܣܬܘ ܝܠܗ ܩܝܡܬܐ ܫܘܬܦܘܬܐ ܕܐܬܘܪ̈ܝܐ ܕܐܪܡܢܝܐ ܐܬܘܪ. ܫܢܬܐ ܕ2012 ܦܘܬܚܐ ܕܩܝܡܬܐ ܦܝܫܠܗ ܗܘܝܐ ܒ25 ܒܢܝܣܢ. ܘܕܐܟܝ ܒܚܙܝܐ ܝܬܘܢ ܐܗܐ ܩܝܡܬܐ ܐܕܝܐ ܒܟܠܝܐ ܝܠܗ ܠܐܟܐ، ܪܒܐ ܐܢܫ̈ܐ ܒܐܬܝܐ ܝܢܐ ܦܟܘܪܐ ܝܢܐ، ܨܠܘܬܐ ܬܢܘܝܐ ܝܢܐ، ܚܕ ܐܝܩܪܐ ܡܬܘܝܐ ܝܢܐ ܠܣܗܕ̈ܢ ܙܟܝ̈ܐ، ܘܒܝܕܥܝܐ ܝܢܐ ܡܢܝ ܝܢܐ ܐܬܘܪ̈ܝܐ، ܡܘܕܝ ܕܒܚ̈ܐ ܝܗܒܐ ܝܢܐ، ܡܘܕܝ ܣܗܕ̈ܐ ܗܘܝܐ. ܗܕܟܐ ܡܨܢ ܬܢܢ. ܒܚܕܝܐ ܝܘܚ ܪܒܐ ܩܕ ܘܥܠܬܐ ܕܫܘܒܗܪܐ ܘܚܕܘܬܐ ܘܐܝܩܪܐ ܝܠܗ ܩܬܢ ܩܕ ܓܘ ܚܕ ܐܬܪܐ، ܐܬܪܐ ܕܐܪܡܢܝܐ، ܚܙܚ ܚܕܐ ܩܝܡܬܐ ܠܥܘܗܕܢܐ ܕܣܗܕ̈ܢ، ܠܐ ܐܚܟܝ ܣܗܕ̈ܐ ܕܝܢ، ܣܗܕ̈ܐ ܐܬܘܪ̈ܝܐ، ܡܢ ܐܪܡܢܝܐ ܡܘܝܕܠ ܐܚܢܢ ܒܫܢ̈ܐ ܓܘ ܐܘܪܡܝ، ܓܘ ܐܝܪܢ، ܕܪܢܐ ܒܕܪܢܐ، ܐܝܕܐ ܓܘ ܐܝܕܐ، ܡܢ ܡܢܚܐ ܕܐܓܐ ܦܛܪܘܣ، ܡܢܚܐ ܕܐܢܕܪܢܝܟ ܦܫܐ، ܘܫܢ̈ܐ ܕ1914، 18، ܒܝܢܐ ܟܠܘܫܐ، ܩܐ ܚܡܝܬܐ ܕܝܠܢ، ܒܢܬܢ، ܣܒܢ، ܣܒܝܬܢ، ܠܫܢܢ، ܫܡܢ، ܐܝܬܘܬܢ. ܐܠܗܐ ܡܢܝܚ ܠܗܘܢ ܟܠܗ ܣܗܕ̈ܐ ܕܐܘܡܬܐ ܐܬܘܪܝܬܐ، ܕܐܪܡܢܝܐ ܡܘܝܕܠ، ܐܚܢܢ ܟܠܢ ܐܚܘܬܝ ܝܘܚ. ܗܘܝ ܒܣܝܡ̈ܐ ܐܪܡܢܝܐ ܕܐܪܡܢܝܐ ܩܕ ܐܗܐ ܦܣܣܐ ܩܬܘܟܘܢ ܝܗܒܘܢܐ ܓܘ ܠܒܐ ܕܐܬܪܐ، ܓܘ ܐܪܫܟܝܬܐ ܕܐܪܡܢܝܐ، ܡܕܝܢܬܐ ܕܝܪܘܢ، ܐܗܐ ܩܝܡܬܐ ܫܦܝܪܬܐ ܕܐܢܝ ܟܬܝܒ̈ܬܐ ܫܦܝܪ̈ܐ ܡܘܬܒܢܐ ܠܐܟܐ. ܐܚܬܘܢ ܙܐ ܗܘܝܬܘܢ ܒܣܝܡ̈ܐ، ܟܠܗ ܐܬܘܪ̈ܝܐ ܩܕ ܒܚܝܐ ܝܢܐ ܠܐܟܐ. ܗܘܝܬܘܢ ܒܣܝܡ̈ܐ. ܚܕܘܬܐ ܓܘܪܬܐ ܝܠܗ ܩܬܢ. ܒܣܝܡܐ ܪܒܐ ܡܝܩܪܐ ܐܪܣܢ. ܒܣܝܡܐ. ܫܒܩܚ ܠܘܟܘܢ ܒܫܝܢܐ. ܐܠܗܐ.